ໜາວໜ້ອຍນະ. ນັ້ນແຫຼະ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນີ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດຊັນຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສະຫວັດດີເຈົ້າ ອ້າຍເຈົ້າ. ເຈົ້າ. ວັນນີ້ເຮົາມາອູ້ມາຈາກັນເລື່ອງການທຳບຸນໃສ່ບາດລ້ານນາກັນເນາະ. ອ້າວ ການທຳບຸນໃສ່ບາດຂອງລ້ານນາເນາະ. ເຈົ້າ. ກໍຄືຄົນລ້ານນາເຮົາເນີ້ຍ ກໍຖືວ່າເອົາສ່ວນໃຫຍ່ກໍແລ້ວກັນ. ເຈົ້າ. ສ່ວນໃຫຍ່ຄືຮ້ອຍລະ 90 ຂຶ້ນນີ້ເນາະ. ເຈົ້າ. ຈະນັບຖືພຸດທະສາສະໜາເປັນສາສະໜາປະຈຳ. ເພາະນັ້ນກໍຈະມີການທຳບຸນເນາະ ທຳບຸນ ເຈົ້າ ທຳບຸນສຸນທານນີ້ແຫຼະ. ເຈົ້າ. ຫຼາຍຢ່າງ ຄຳວ່າຫຼາຍຢ່າງ ທຳບຸນກໍມີຫຼາຍຢ່າງເນາະ. ແຕ່ວັນນີ້ເຮົາຈະອູ້ກັນເຖິງເລື່ອງການທຳບຸນໃສ່ບາດ. ເຈົ້າ. ວ່າທຳບຸນໃສ່ບາດຂອງຄົນລ້ານນານະ ມັນມີລັກສະນະທີ່ພິເສດ ຫຼືວ່າເດັ່ນຊັດຈັ່ງໃດພ້ອງ. ເຈົ້າ. ເນາະ. ເຈົ້າ. ງ່າຍໆ ທຳບຸນໃສ່ບາດຂອງລ້ານນາເນີ້ຍ ເຮົາຈະມີລັກສະນະພິເສດກໍຄື ຖ້າເຮົາຖືວ່າເຮົາໄປທຳບຸນໃສ່ບາດໃສ່ທີ່ໃດ ກໍຄືໄປທີ່ວັດເນາະ. ເຈົ້າ. ທີ່ວັດລະ ຫຼືເທດສະການສຳຄັນ ເທດສະການສຳຄັນ ວັນສຳຄັນທາງສາສະໜາເນາະ. ເຈົ້າ. ວັນວິສາຂະບູຊາ ວັນອາສາລະຫະບູຊາເນາະ ວັນມາຄະບູຊາເນາະ ຫຼືໃນໂອກາດຂອງວັນເກີດຂອງພະລາຊິນີ ຂອງໃນຫຼວງ ຫຼືບຸກຄົນສຳຄັນ ກໍແລ້ວແຕ່ ເຂົ້າພັນສາ ອອກພັນສາ ຮຽກກັນເນາະ ວັນພະໃຫຍ່ ຫຼືວ່າເດືອນ 4 ເປັງນີ້ເນາະ ວັນພະໃຫຍ່ນີ້ນະ. ທີນີ້ ຖ້າເຮົາຈະໃສ່ເຂົ້າບາດເນີ້ຍ ຂອງຄົນເມືອງເຮົາເນີ້ຍ ກ່ອນທີ່ຈະໃສ່ເຂົ້າບາດນະ ເຮົາຈະມີສິ່ງທີ່ຮ້ອງວ່າ ຈະຕ້ອງຮ້ອງວ່າມີການໂຍງເຂົ້າບາດ ຫຼືວ່າໂຍງເຂົ້າບາດ. ອໍ ໂຍງເຂົ້າບາດ. ແມ່ນໆ ເພິ່ນກໍຈະເອົາຂຶ້ນຈັ່ງນີ້ເນາະ. ເຮົາກໍຍົກຂອງທີ່ເຮົາຈະໃສ່ບາດນະ ຍົກຂຶ້ນເໜືອຫົວ. ແມ່ນ. ຫຼືວ່າຍໍປະມານຫົວ ປະມານອົກນີ້ເນາະ. ເຈົ້າ. ຕ້ອງເປັນຫຍັງ ຢ່າງເຮົາຈະໃສ່ບາດເນາະ. ເຈົ້າ. ມັນກໍຈະມີ ເຊັ່ນ ມີຂັນ ມີສະຫຼຸງ ຫຼືອາດຈະມີຕະກ້າຫຍັງທີ່ເຮົາໃສ່ຂອງທີ່ເຮົາໃສ່ບາດ ຫຼືອາດຈະເປັນຂອງທີ່ໃສ່ບາດຢູ່ໃນຖົງອີ່ຫຍັງກໍແລ້ວແຕ່. ເຈົ້າ. ເຮົາກໍຢາກກຳມາອີກ ສົມມຸດວ່າອັນນີ້ເປັນທີ່ຂອງທີ່ເຮົາໃສ່ບາດເນາະ ສົມມຸດເນາະ ເຮົາຈະໃສ່ບາດເປັນອາຫານ ນ້ຳອີ່ຫຍັງເຮົາໃສ່ໄປ ເຮົາກໍຈະຮ້ອງວ່າ ເຮົາຈະໂຍງເຂົ້າບາດກ່ອນ. ເຈົ້າ. ເຮົາຈະຍົກຂຶ້ນ ຍົກຂຶ້ນ ບາງຄົນກໍຍົກ ສາທຸ ຍົກຂຶ້ນນີ້ເນາະ ແລ້ວລົງມາລະດັບອົກ ແລ້ວເຮົາກໍມີຄຳອູ້ໂຕຍ ຂອງການໂຍງເຂົ້າບາດ. ເຈົ້າ. ກໍເຊັ່ນວ່າ ສາທຸ ໂອກັດສະ ໂອໂນຊະຍາມະ ສາທຸໂນ ພັນເຕ ປິນທິປາຕັງ ປິນທິປາຕັງ ຄືບິນທະບາດນັ້ນແຫຼະ ບິນທິບາດ ປິນທິປາຕັງ ຕານັງ ຕານັງ ຄືການໃຫ້ຕານດ້ວຍການໃສ່ບາດ ນິບພານະປັດຈະໂຍ ໂຫນຕຸໂນ ນິດຈັງ ເນີ້ຍ. ແລ້ວກ່ອນທີ່ເຮົາຈະກ່າວຄຳນີ້ ເຮົາກໍຈະມີນະໂມສາມຈົບຂຶ້ນມາກ່ອນ ເນີ້ຍ ກໍຄືໃຫ້ຄວາມເຄົາລົບແດ່ພະພຸດທະເຈົ້າເນາະ. ເຈົ້າ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ສາມລອບ ແລ້ວກໍສາທຸ ໂອກັດສະ ໂອໂນຊະຍາມະ ປິນທິປາຕັງ ເນີ້ຍ ປິນທິ ຄືບິນທະບາດ. ເຈົ້າ. ຕານັງ ໃຫ້ຕານໃນການໃສ່ບາດ ນິບພານະປັດຈະໂຍ ໂຫນຕຸໂນ ນິດຈັງ ຕໍ່ທ້າຍ ນີ້ແຫຼະຄືຄຳວ່າໂຍງເຂົ້າບາດ. ເຈົ້າ. ທີນີ້ ທີ່ເວົ້າເຖິງວ່າຄວາມໝາຍຂອງການໂຍງເຂົ້າບາດນະ ຖາມວ່າຄືຫຍັງ ເຮົາແປງ່າຍໆ ກໍຄື ຂ້າພະເຈົ້າ ຕົວຂ້າເນີ້ຍ ກໍຂໍທຳບຸນໃສ່ບາດຄັ້ງນີ້ເນີ້ຍ ໃຫ້ແກ່ພະພຸດ ພະທຳ ພະສົງ ແກ່ພະພຸດທະເຈົ້າ ແກ່ສາວົກພຸດທະເຈົ້າເນາະ. ພະສົງຜູ້ເຄີຍມາຮັບບິນທະບາດເປັນຕົວແທນເນາະ ທີ່ເຮົາເຄີຍອູ້ກັນເລື່ອງຂັນແກ້ວທັງສາມ ດ້ວຍວ່າຂ້າພະເຈົ້ານະ ຕັ້ງໃຈທຳບຸນຄັ້ງນີ້ ຜົນສູງສຸດທີ່ຈະເກີດແກ່ຂ້າພະເຈົ້າ ກໍຂໍໃຫ້ໄດ້ນິບພານ ເປັນສິ່ງທີ່ສູງສຸດ ເລີດທີ່ສຸດ. ອັນນີ້ຄືແປ ນິບພານະໂຫນຕຸໂນ ນິດຈັງ ໃຫ້ໄດ້ນິບພານ ໃຫ້ ຄືເປັນເຫດໃຫ້ໄດ້ໄປນິບພານ ກໍຄືສິ່ງທີ່ເປັນສິ່ງທີ່ສູງສຸດຂອງພຸດທະສາສະໜາ ເປັນນິບພານ. ແປເປັນຄຳໄທອອກມາ ແປເປັນຄຳໄທ. ຖ້າເປັນຄຳໄທນະ ເພິ່ນກໍຈະອູ້ທີ່ມັນເປັນຄຳໄທ ມັນວ່າ ຊັບຂອງຂ້າພະເຈົ້າໄດ້ມາດ້ວຍຄວາມບໍລິສຸດ ຂໍຖວາຍແດ່ພະພຸດ ພະທຳ ພະສົງ ເພື່ອໃຫ້ໄດ້ອານິສົງ ໃຫ້ເຖິງເມືອງແກ້ວ ໃຫ້ແຄລ້ວບໍ່ມານ ໃຫ້ເຖິງນິບພານດ້ວຍເທີ້ນ ເນຍ. ຖ້າປະມານເຮົາຈະແປຢ່າງນັ້ນນະເນາະ. ຕໍ່ໄປເນາະ ເຮົາອູ້ເຖິງເລື່ອງການທຳບຸນໃສ່ບາດນະ ມັນເປັນການທຳບຸນແບບໜຶ່ງ ທີ່ເພິ່ນເອີ້ນວ່າເປັນທານ ການໃຫ້ບຸນແບບທານ. ເຮົາໃຫ້ທານຫຍັງ? ໃຫ້ທານອາຫານເປັນວັດຖຸທານ ເຈົ້າ ແກ່ພະພິກສຸສົງ. ອັນນີ້ຄືແກ່ພະພິກສຸສົງນະ ບໍ່ໃຊ່ວ່າໃຫ້ທານແກ່ຄົນອື່ນໆນະ. ພະພິກສຸສົງຊຶ່ງເປັນສາວົກຂອງພະພຸດທະເຈົ້ານະເນາະ. ເຈົ້າ ໃຫ້ທານເນາະ ເປັນເລື່ອງທານ. ຖ້າພາສາເພິ່ນກໍຮ້ອງວ່າທານາໄມເນາະ. ຄືທີ່ຈິງການທຳບຸນນະ ມັນມີຫຼາຍວິທີການ. ເຈົ້າ ທາງພຸດເຂົາເອີ້ນວ່າບຸນກິລິຍາວັດຖຸ 10 ກໍຄືການຈະທຳບຸນນະ ມັນມີໄດ້ 10 ຊ່ອງທາງ. ອາດຈະອູ້ໃຫ້ຟັງງ່າຍໆ ຄ່າວໆ ວ່າມີຫຍັງພ້ອງເນາະ. ເຈົ້າ ໂດຍຕົ້ນກໍເຊັ່ນວ່າ ໜຶ່ງ ການໃຫ້ທານ ທານາໄມນີ້ເນາະ. ເຈົ້າ ສອງ ສີລະໄມ ໄດ້ບຸນຈາກການຮັກສາສີນ ສີນ 5 ສີນ 8 ສີນ 10 ສີນ 227 ຂອງພະສົງນີ້ເນາະ. ໄດ້ດ້ວຍອັບປະຈາຍະນາໄມ ບຸນສຳເລັດດ້ວຍການອ່ອນນ້ອມຖ່ອມຕົນຕໍ່ຜູ້ໃຫຍ່. ອັນທີສີ່ ອັນທີຫ້າ ເວຍຍາວັດຈະໄມ ບຸນທີ່ສຳເລັດຈາກການຊ່ວຍເຫຼືອການງານທີ່ຊອບ. ເຮົາໄປຊ່ວຍເສຍສະຫຼະໃນງານວັດງານວາ ງານຊຸມຊົນໝູ່ບ້ານ ເສຍສະຫຼະເອງ. ເຈົ້າ ຫຼືອັນທີຫົກ ປັດຕິທານາໄມ ບຸນທີ່ສຳເລັດດ້ວຍການອຸທິດສ່ວນບຸນກຸສົນ ທີ່ເຮົາອຸທິດບຸນກຸສົນໃຫ້ຍາດຜູ້ລ່ວງລັບ. ເວລາໄຫວ້ພະ ເວລາໄຫວ້ພະກໍໄດ້ ຫຼືຈະທຳບຸນດ້ວຍການໃຫ້ທານກໍໄດ້. ທຳບຸນຈາກການສວດມົນໄຫວ້ພະກໍໄດ້ ແລ້ວອຸທິດໃຫ້ເນາະ. ເຈົ້າ ຕໍ່ໄປ ບຸນທີ່ເກີດຈາກການປັດຕານຸໂມທະນາໄມ ອະນຸໂມທະນານັ້ນແຫຼະ ບຸນທີ່ເກີດຈາກການອະນຸໂມທະນາ ຍິນດີທີ່ເພິ່ນໄດ້ທຳບຸນ ໄດ້ທຳຄວາມດີ ເຮົາກໍເກີດບຸນ. ໂອ້ ເພິ່ນທຳບຸນ ເພິ່ນໃສ່ບາດ ໂອ້ ສາທຸເຕີເນີ ດີເຕີເນີ ຍິນດີເຕີເນີ ເຫັນເພິ່ນໄດ້ທຳບຸນ. ເຈົ້າ ນະ ຕໍ່ໄປອັນທີແປດເນາະ ທຳມັດສະວະນະໄມ ບຸນທີ່ສຳເລັດຈາກການຟັງທຳດ້ວຍຄວາມເຄົາລົບ. ກໍຄືໄປຟັງຕຸເຈົ້າເພິ່ນເທດທຳເນາະ ຫຼືຟັງພະເພິ່ນບັນຍາຍທຳ ຫຼືອາດຈະໄປຟັງໂຍມທີ່ເພິ່ນຮັກສາສິນປະຕິບັດທຳ ເພິ່ນອູ້ທຳມະໃຫ້ຟັງ. ຢ່າງເຊັ່ນ ຕັ້ງໃຈ ຕັ້ງໃຈດ້ວຍຄວາມເຄົາລົບ ນ້ອມຈິດນະ ນ້ອມຈິດ. ຕໍ່ໄປອັນທີເກົ້າເນາະ ທຳມະເທດສະໜາໄມ ບຸນທີ່ເກີດຈາກການສຳເລັດຈາກການສະແດງທຳ ຫຼືໃຫ້ທຳມະທານ. ເຊັ່ນວ່າ ເຮົາມີຄວາມຮູ້ເລື່ອງທຳມະ ເຮົາກໍອູ້ບອກເພິ່ນໄປ. ເຈົ້າ ອູ້ບອກເພິ່ນໄປ ໃຫ້ຄວາມຮູ້ແກ່ເພິ່ນ. ຫຼືພະສົງທີ່ເພິ່ນມີຄວາມຮູ້ຄວາມສາມາດ ເພິ່ນກໍໃຫ້ທຳມະແກ່ຍາດໂຍມ. ເຈົ້າ ມັນກໍເກີດບຸນເນາະ. ຕໍ່ໄປອັນທີ 10 ເນາະ ທິດຖຸຊຸກຳເນາະ ທິດຖຸຊຸກຳ ບຸນທີ່ເກີດຈາກການສ້າງສຳມາທິດຖິ. ສຳມາທິດຖິຄືຄວາມເຫັນຊອບ. ເຈົ້າ ເຊັ່ນ ບຸນບາບມີຈິງ ພະພຸດທະເຈົ້າມີຈິງ ທຳດີໄດ້ດີ ທຳຊົ່ວໄດ້ຊົ່ວ ເລື່ອງຂອງກຳເນຍ. ເຈົ້າ ສັດທາໃນພະລັດຕະນະໄຕ ກໍຄືເຫັນວ່າຜູ້ມີພະຄຸນນະມີ ຄົນດີນະມີ ບຸນບາບໃຫ້ຜົນນະ ບຸນພໍ່ບຸນແມ່ນີ້ມີ ບຸນພະພຸດພະທຳພະສົງນີ້ມີ ບຸນຂອງຄູບາອາຈານມີ. ອັນເນີ້ຍຮຽກວ່າບຸນເກີດ ຈະມີໄດ້ 10 ຢ່າງ. ຮຽກວ່າບຸນກິລິຍາວັດຖຸ 10 ອັນນີ້ກໍເສີມຂຶ້ນເນາະ. ເຈົ້າ ເພີ່ມຂຶ້ນມາ. ທີນີ້ຂອງການໃສ່ບາດເຮົາຢູ່ໃນເລື່ອງຂອງທານາໄມ ການໃຫ້ທານເອງ ເພາະເຮົາໃຫ້ເຂົ້າປາອາຫານ ໃຫ້ນ້ຳແກ່ພະພິກສຸສົງຄັບ. ທີນີ້ການທຳບຸນໃຫ້ທານນະ ກໍຖືວ່າອານິສົງທີ່ມັນຈະເກີດຈາກການທຳບຸນໃສ່ບາດອະ ມັນມີກໍ ຄຳວ່າອານິສົງກໍແປວ່າບຸນທີ່ເກີດຈາກການທຳຄວາມດີ. ເຈົ້າ ມີໄໝ? ມີເນາະ ມີ ມັນບໍ່ມີໄດ້ຈັ່ງໃດ? ເຮົາຄິດເອົາງ່າຍໆ ເອົາ ເວລາເຮົາໃສ່ບາດ ເຮົາຮູ້ສຶກເປັນໃດຂອງໃຈເຮົາ? ອີ່ມໃຈ. ອີ່ມໃຈທີ່ໄດ້ໃສ່ ພູມ ແບບອີ່ມໃຈ ຮູ້ສຶກສຸກໃຈ. ໃຈເຮົາໜັກບໍ່? ໃຈເຮົາເບົາ. ເບົາ. ໃຈເຮົາຈະເບົາເນາະ. ໃຊ່ ເຮົາບໍ່ໄດ້ທຳຮ້າຍ ເຮົາໄດ້ບຽນ ເຮົາແບ່ງປັນໄປ. ທີນີ້ການທຳບຸນຈະມີອານິສົງສູງແຄ່ໄຫນເນຍ ພະພຸດທະເຈົ້າເນາະ ເຈົ້າ ທ່ານໄດ້ບອກໄວ້ວ່າ ຂຶ້ນຢູ່ກັບມີຄວາມບໍລິສຸດສາມຢ່າງ. ໜຶ່ງກໍຄືຜູ້ຮັບມີຄວາມບໍລິສຸດ ຜູ້ຮັບນະມີບໍລິສຸດ ກໍຄືຄົນທີ່ເຮົາໃສ່ບາດໃຫ້ ເຈົ້າ ເຊັ່ນພະສົງ ຫຼືອາດຈະເປັນຄົນທຳມະດາກໍໄດ້ ໂຍມທີ່ເພິ່ນຮັບ ເຮົາທຳບຸນໃຫ້ຄົນອື່ນທີ່ບໍ່ໃຊ່ພະກໍໄດ້ນະ. ເຈົ້າ ຜູ້ຮັບມີຄວາມບໍລິສຸດ ມີສຸດໃນ ມີສິນ ເປັນຄົນດີ ມີສິນທຳ ຢ່າງນັ້ນ. ສອງ ຜູ້ໃຫ້ຄືຕົວເຮົາເອງນະ ກໍຕ້ອງບໍລິສຸດ. ບໍລິສຸດຢ່າງໃດກໍຄືຮັກສາສິນ ຢູ່ໃນສິນໃນທຳ ບໍ່ເປັນຄົນທີ່ທຸດຈະລິດຄົດໂກງເນຍ. ໃຫ້ນະ. ຕໍ່ໄປກໍຄືຊັບທີ່ເອົາມາທຳບຸນກໍຕ້ອງບໍລິສຸດ ໄດ້ມາໂດຍອາຊີບທີ່ສຸດຈະລິດ ບໍ່ຄົດໂກງ ບໍ່ໂກງເພິ່ນມາ ບໍ່ລັກ ບໍ່ຫຍັງມາ ເນີ້ຍ ມັນເຖິງຈະມີຄວາມ ອານິສົງມັນໜັກເຖິງສາມສ່ວນເລີຍ. ຢ່າງເນີ້ຍ ເຊັ່ນ ເອົາເງິນໄປຂາຍຢາບ້າມາອີກ ແລ້ວມາທຳບຸນເນີ້ຍ ມັນບໍລິສຸດລະ ອາຊີບກໍບໍລິສຸດ ບໍ່ບໍລິສຸດລະ ຂາຍຢາພິດອີກເນາະ. ມັນໄດ້ແຄ່ສອງສ່ວນ ຄື ໄດ້ແຄ່ສ່ວນດຽວ ຜູ້ຮັບຂອງພະເນີ້ຍ ເພິ່ນບໍລິສຸດ ແຕ່ຄົນທີ່ຊັບກໍບໍລິສຸດ ຄົນໃຫ້ບໍລິສຸດ ອານິສົງກໍໜ້ອຍດຽວ. ເນີ້ຍ ມັນໜ້ອຍ ໄດ້ຜົນໜ້ອຍ. ອັນທີສອງ ທີ່ຢາກຈະອູ້ໄວ້ເນາະ ຄວາມທີ່ຈະໄດ້ບຸນເນີ້ຍ ວ່າລະດັບຂອງມັນເນີ້ຍຈະໄດ້ມາກນ້ອຍອັນໃດ ມັນຢູ່ທີ່ຕົງນີ້ສ່ວນໜຶ່ງ ວ່າເຮົາຈະສ້າງຄວາມດີເພື່ອເອົາລະດັບໄຫນ. ເພິ່ນເວົ້າວ່າມັນເປັນບາລະມີແຕ່ລະຂັ້ນ. ບາລະມີກໍຄືຄວາມດີທີ່ເຮົາທຳນະ ເອົາງ່າຍໆ ກໍຄືຢ່າງນັ້ນ ຄວາມດີທີ່ເຮົາທຳແລ້ວມັນຈະຕິດຕົວເຮົາໄປ ໂດຍທີ່ເຮົາບໍ່ລືມ. ວິຊາຄວາມຮູ້ນີ້ຍັງລືມໄດ້ນະ. ມີຜູ້ຮູ້ເພິ່ນກໍວ່າ ຕາຍໄປແລ້ວຕ້ອງເລີ່ມຮຽນໃໝ່ ເພາະມັນລືມໝົດ. ແຕ່ຖ້າເປັນບຸນບາລະມີເນີ້ຍ ຕິດຕົວໄປໄດ້ບໍ່ລືມ ມັນຈະຕໍ່ໄປໄດ້ເລີຍ ຄວາມດີທີ່ເຮົາທຳນະ. ບາລະມີຂັ້ນຕົ້ນນີ້ເນາະ ທົ່ວໄປ, ສອງ ບາລະມີຂັ້ນກາງ, ສາມ ບາລະມີຂັ້ນສູງສຸດນີ້ນະ. ມີສາມຂັ້ນເນາະ ທີ່ເຮົາສວດມົນໃນເລື່ອງຂອງ ອີຫຍັງກໍ ບາລະມີ 30 ທັດອະ ຂອງພະພຸດທະເຈົ້າອະ ມັນມີ 10 ບາລະມີເນາະ. 10 ຄູນ 3 ກໍເປັນ 30 ທັດອະ ມັນມີສາມລະດັບອະ 30 ທັດ. ເວົ້າງ່າຍ ຂອງຢ່າງພະພຸດທະເຈົ້າເພິ່ນນະ ເພິ່ນໃຫ້ທານຈົນໝົດທຸກຢ່າງອະ ສະໄໝເປັນພະເວດສັນດອນຂອງເລື່ອງເນາະ ໃຫ້ທານທຸກຢ່າງຈົນໝົດເລີຍນະ ຊັບສົມບັດອະນະ ລູກເມຍ ກັນຫາຊາລີ ພະນາງມັດສີເນາະ ພັນລະຍາຂອງເພິ່ນນະ ໃຫ້ໝົດ ບໍ່ເອົາສັກຢ່າງ ສະຫຼະບ້ານ ສະຫຼະເມືອງ ແກ້ວແຫວນເງິນທອງ ຍົດຖາບັນດາສັກໄປນະ ເປັນບາລະມີທີ່ສູງສຸດອັນໜຶ່ງ. ແມ້ແຕ່ໃນບາງຄັ້ງ ໃນບາງທີ່ເພິ່ນອູ້ເຖິງໃນປະຫວັດຂອງພະພຸດທະເຈົ້າ ເສຍສະຫຼະແມ້ແຕ່ຊີວິດນະ. ມີນິທານເລື່ອງໜຶ່ງ ທີ່ອັນແມ່ໄກ່ອະ ກະໂດດເຂົ້າກອງໄຟ ນິທານເລື່ອງແມ່ໄກ່ ຈຳໄດ້ບໍ່? ດາວລູກໄກ່ອະ ພະທຸດົງ ມາທຸດົງເນາະ ຕາຍາຍບໍ່ມີຫຍັງໃສ່ອະ ໃສ່ບາດອະ ແມ່ໄກ່ເສຍສະຫຼະຊີວິດເອງ ໂດດເຂົ້າກອງໄຟໃຫ້ຕາຍາຍເອົາໄປເປັນອາຫານ. ອານິສົງນີ້ສູງຂະໜາດເລີຍ ສະຫຼະຊີວິດ. ເນີ້ຍ ຍົກຕົວຢ່າງ ຫຼືແມ້ແຕ່ພະພຸດທະເຈົ້າເນາະ ສະໄໝເພິ່ນເກີດໄປເປັນພະລືສີ ສຸເມດລືສີເນີ້ຍ ໃນພຸດທະປະຫວັດ ເພິ່ນເສຍສະຫຼະຕາເລີຍນະ ຄວັກດວງຕາອອກມາເລີຍ ປະມານນັ້ນນະ ທຽບໄດ້ວ່າເອົາໄປໃຫ້ຄົນຄົນໜຶ່ງທີ່ຕາບອດນີ້ ເໝືອນຄົນສະໄໝບາດດຽວທີ່ເພິ່ນເສຍສະຫຼະຫຍັງເກາະ ເສຍສະຫຼະເລືອດ ບໍລິຈາກໂລຫິດອະເນາະ ເສຍສະຫຼະຊີວິດ ບໍລິຈາກອະໄວຍະວະໃຫ້ກັບຄົນອື່ນ ເຫັນໄໝ? ບາລະມີມັນສູງນະ. ອັນເນີ້ຍຮຽກວ່າລະດັບຂອງມັນ. ທຳແບບທຳມະດາທົ່ວໄປກໍໄດ້ບຸນລະ ມັນຈະວ່າບໍ່ໄດ້ ແຕ່ຖ້າທຳໜັກກວ່ານັ້ນກໍໄດ້ໜັກກວ່ານັ້ນຕາມນັ້ນເນາະ. ອັນນີ້ເປັນລະດັບມັນ. ສຸດທ້າຍເຮົາຈະມາດູວ່າ ແລ້ວເຮົາໃສ່ບາດໄປເນີ້ຍ ໃສ່ບາດໄປເນີ້ຍ ເຮົາໃສ່ໄວ້ເພື່ອຫຍັງ? ອັນແລກ ກໍເປົ້າໝາຍສູງສຸດກໍຄືເພື່ອພະນິບພານເນາະ. ການໃຫ້ທານນະ ເຮົາເສຍສະຫຼະແລ້ວໃຈເຮົາເບົາເນາະ ແມ່ນ ບຸນກຸສົນເກີດເນາະ. ເພິ່ນເນາະ ພະພຸດທະອົງ ພະພຸດທະເຈົ້າເພິ່ນບອກວ່າ ລ້າງຄວາມເຫັນແກ່ຕົວ ຝຶກຈາກການໃຫ້ຈາກຂອງຂ້າງນອກໄປກ່ອນ ຊັບຂ້າງນອກ. ຖ້າເຮົາສະຫຼະຂອງຂ້າງນອກໄດ້ ມັນຈະຄ່ອຍໆສະຫຼະໄປ. ຢ່າງຄົນດ່າເຮົາ ເຮົາໂກດບໍ່? ກໍໂກດ ໂກດ ໂກດ. ເຮົາໃຫ້ອະໄພເພິ່ນໄດ້ບໍ່? ຖ້າມັນດ່າໜັກກໍຈະບໍ່ໄຫວ. ແຕ່ຖ້າຈະດ່າຢ່າງໃດກໍຕາມ ຈະວ່າແຫຼະ ຖ້າເຮົາໃຫ້ອະໄພໄດ້ໝົດແມ່ນບໍ່? ໃຈເຮົາກໍຈະເບົາໜັກທີ່ສຸດ ບໍ່ໄດ້ຕໍ່ກັນລະ. ອັນເນີ້ຍ ເພາະວ່າເຮົາຈະເປັນບາລະມີລະດັບໄຫນລະ? ນີ້ແຫຼະ ບຸນທີ່ເຮົາທຳອະເນາະ. ກໍຄືເປັນການໃຫ້ທານ ຄືເພິ່ນເວົ້າວ່າທານທີ່ສູງກວ່າທານວັດຖຸກໍຄືອະໄພຍະທານເນີ້ຍ ມັນເປັນທານທີ່ສູງອະ. ຫຼືຂອງທີ່ເຮົາໃຫ້ກັບຄົນອື່ນເນີ້ຍ ເຮົາໃຫ້ຄົນທີ່ຮັກນີ້ຍັງທຳມະດານະ ຄົນທີ່ຈັງເຮົາໃຫ້ໄດ້ກໍ? ຖ້າເຮົາໃຫ້ໄດ້ກັບຄົນທີ່ເຮົາຈັງອະ ນະ ຄືການໃຫ້ທານທີ່ສູງຂຶ້ນໄປ. ຫຼືແມ້ແຕ່ເຮົາບໍ່ຈຳກັດເລີຍ ໃຫ້ໃຜກໍໄດ້ ບໍ່ເລືອກທີ່ຮັກມັກທີ່ຊັງ ອັນນັ້ນກໍຍິ່ງສູງສຸດ ມັນໃຫ້ໄດ້ໝົດທຸກຄົນເນາະ. ອັນນີ້ເຮົາຮ້ອງວ່າເຮົາໃສ່ບາດໄວ້ເພື່ອຫຍັງ? ລະຄວາມຕະໜີ່. ເມື່ອເຮົາລະຄວາມຕະໜີ່ ໃຈເຮົາກໍຈະເບົາ ໃຈເຮົາກໍຈະສະບາຍ ຢ່າງທີ່ເຮົາອູ້ກັນຕະກີ້ ແລ້ວກໍເປັນສິ່ງທີ່ຈະຕິດຕົວເຮົາໄປວັນຂ້າງໜ້າ. ຄົນເຮົານີ້ຕິດຕຶບໃຈສ່ວນໜຶ່ງຄືບໍ່ຄ່ອຍໃຫ້ຕານສ່ວນໜຶ່ງ ເວົ້າງ່າຍ ຂີ້ຈິໄວ້ເນາະ ຫວງໄວ້ເນາະ ຂັງໄວ້ ລູ້ກັນ ຕີກັນ ບຸກກັນ ຢາກ ພະພຸດທະເຈົ້າເພິ່ນຈຶ່ງສອນນີ້ ແຕ່ບໍ່ໃຊ່ວ່າໃຫ້ທານຈົນໝົດເນາະ ເຈົ້າ ເຮົາກໍແບ່ງເປັນສ່ວນໆ ເປັນຢ່າງໆ ໂອເຄເນາະ ເຈົ້າ ແລ້ວກໍທີນີ້ຖາມວ່າ ການໃສ່ບາດນະ ມັນຈະເກີດປະໂຫຍດຢ່າງອື່ນແຮມກໍ ເຮົາໃສ່ບາດໃຫ້ພະສົງ ອໍ ຈະເກີດປະໂຫຍດຫຍັງ? ກໍມັນກໍຈະເກີດປະໂຫຍດ ບໍ່ໃຊ່ ສົມມຸດເນາະ ທຸກວັນນີ້ເວລາພະມາບິນທະບາດ ເພິ່ນກໍສາມາດທີ່ຈະແບບແບ່ງປັນໃຫ້ກັບຍາດໂຍມທີ່ບໍ່ມີໂຕເວີຍ ເຈົ້າ ຫຼືວ່າ ບໍ່ແມ່ນແຕ່ວ່າສັດເນາະ ໝາເອີຍ ແມວເອີຍ ຫຼືວ່າອີ່ຫຍັງເອີຍ ທີ່ແບບຢູ່ໃນວັດ ຫຼືວ່ານອກວັດຢ່າງເงี้ຍ ເຈົ້າ ກໍໄດ້ເຜື່ອແຜ່ໂດຍ ພະສົງເປັນໜຶ່ງໃນແກ້ວທັງສາມເນາະ ເປັນຜູ້ທີ່ ຖ້າບໍ່ມີພະສົງ ສາສະໜາພຸດຈະຍືນຍາວໄດ້ເມີນກໍ ຄິດວ່າຈະໝົດໄປສັ້ນ ຫຼືວ່າຈະຢູ່ໄດ້ເມີນກວ່າ? ກໍເພາະບໍ່ມີຄົນທີ່ແບບເຜີຍແຜ່ພະສາສະໜາເນາະ ກໍຈະແບບ ມັນກໍຈະແບບຢູ່ຕົງຫັ້ນຢ່າງດຽວ ບໍ່ມີຄົນຕໍ່ໆໆ ເໝືອນແບບວ່າຈຸດຕຽນຕໍ່ໆໆ ໄປ ນັ້ນແຫຼະ ເພາະນັ້ນພະສົງອະ ເປັນຜູ້ທີ່ສືບທອດສາສະໜາ ເຮົາໃຫ້ຂ້າວປາອາຫານແກ່ພະສົງກໍເໝືອນຊ່ວຍສືບທອດພະສາສະໜາໄວ້ຕໍ່ໄປແຮມ ບໍ່ໃຫ້ມັນສ້ຽງໄປເວີຍ ໃຫ້ມັນເສື່ອມໄປ ເນຍ ເພາະພະສົງກໍດູແລວັດວາແຕນເຮົາໂຕຍ ດູແລພະພຸດທະຮູບ ດູແລຫຍັງ ສາສະນະພິທີຕ່າງໆ ກໍສືບກັນໄປ ເນຍ ພະສົງເພິ່ນບໍ່ສາມາດມາທຳມາຄ້າຂາຍ ມີອາຊີບເໝືອນໂຍມເໝືອນທົ່ວໆໄປໄດ້ລະ ເພິ່ນກໍຕ້ອງອາໄສຂ້າວປາອາຫານນະ ຈາກຍາດໂຍມທີ່ດູແລ ແຕ່ທີ່ເພິ່ນຈະຕອບແທນຍາດໂຍມຄືເພິ່ນຈະເປັນຕົນ ເຮົາເວົ້າງ່າຍຕົນບຸນເນາະ ເຈົ້າ ພາສາທົ່ວໄປວ່າເປັນເນື້ອນາບຸນ ເຮົາທຳບຸນກັບຄົນທີ່ດີມີສິນທຳເນຍ ບຸນກຸສົນຈະເກີດຂຶ້ນໜັກ ນີ້ຫຍັງວ່າໜັກ ເພາະວ່າຄົນດີມີສິນທຳມີບຸນນະ ເພິ່ນຈະເສຍສະຫຼະໄດ້ໜັກ ເພາະເພິ່ນບໍ່ເຫັນແກ່ຕົວແລ້ວ ປະໂຫຍດນີ້ມັນກໍຈະເກີດກັບຄົນອື່ນຕໍ່ໄປ ເຊັ່ນ ເຮົາເອົາເງິນໃຫ້ກັບຄົນທີ່ເພິ່ນຊອບທຳບຸນຕໍ່ ເພິ່ນກໍໄປທຳຕໍ່ ຫຼືເຮົາບໍລິຈາກເງິນຮອມກັນໄປສ້າງໂຮງພະຍາບານຫັ້ນບໍ່ ມັນກໍເກີດປະໂຫຍດຕໍ່ຄົນສ່ວນໃຫຍ່ ເພາະບໍ່ມີໃຜເອົາເຂົ້າຕົວເອງອະ ບໍ່ໄດ້ເຫັນແກ່ຕົວເຂົ້າໄປ ກໍເກີດປະໂຫຍດໃຫ້ຄົນທັງປະເທດ ທັງຊາດກໍແລ້ວ ເຊັ່ນ ເຮົາບໍລິຈາກເງິນໃຫ້ກັບ ໂອ້ ສາທາລະນະ ມັນກໍເປັນປະໂຫຍດກັບທຸກຄົນຍິ່ງກວ້າງ ອັນນີ້ຄືອານິສົງຂອງການໃຫ້ທານເນາະ ການທຳບາດດ້ວຍ ແລ້ວມັນມີຄຳຖາມໜຶ່ງ ບາງຄົນເພິ່ນເຄີຍຖາມວ່າ ໃສ່ບາດໃຫ້ຕູ້ໃຫ້ພະນະ ໃສ່ອີ່ຫຍັງ ຕູ້ພະມັນຈະເຮັດການອີ່ຫຍັງ ຢູ່ບໍ່ໄດ້ ບາງຄົນນະ ບາງຄວາມຄິດເພິ່ນຈະຄິດຊິອີກ ອັນນີ້ກໍຢາກຈະອະທິບາຍ ຊີ້ແຈງວ່າ ທີ່ເພິ່ນເຂົ້າໃຈຈາກອັນນະ ມັນກໍຖືກລະ ຖືກໃນມຸມຄວາມຄິດຂອງເພິ່ນເນາະ ແຕ່ຈິງໆແລ້ວນະ ການຂອງພະສົງກໍມີອາການຂອງເພິ່ນ ຕາມໜ້າທີ່ຂອງເພິ່ນ ມັນກໍບໍ່ໄດ້ເບົາໄດ້ໜັກ ມັນກໍເໝືອນໂຍມທຳມາຫາກິນກັນທຸກຄົນ ອາຊີບໃຜອາຊີບມັນເນາະ ຖ້າໃຜໃຄ່ຮູ້ລອງໄປບວດເປັນຕູ້ເປັນພະດູ ວ່າໜ້າທີ່ມັນເປັນໃດ ກໍຈະຮູ້ ຈະຮູ້ ຄືອັນທີ່ອູ້ນີ້ໝາຍຄວາມວ່າ ພະສົງນະ ມັນກໍບໍ່ໃຊ່ວ່າໃຜຈະຢູ່ໄດ້ ຈະເປັນໄດ້ຢູ່ໃນບຸນຜ້າເຫຼືອງງ່າຍໆ ການທີ່ເຮົາໄປມອງວ່າ ໂອ້ ເຮົາໄປໃຫ້ທານໃຫ້ເພິ່ນອີ່ຫຍັງ ກໍຄືເພິ່ນບໍ່ມີອາຊີບຢ່າງອື່ນ ຖ້າເພິ່ນຈະມາແຍກຫຍັງ ມັນກໍຈະຜິດສິນຜິດຫຍັງ ມັນບໍ່ຖືກຕ້ອງຕາມທຳມະວິໄນຂອງພະພຸດທະເຈົ້າ ກໍຕ້ອງອາໄສການໃຫ້ຈາກຍາດໂຍມ ເວລາເພິ່ນມາບິນທະບາດນະ ທີ່ຈິງແລ້ວ ພະພຸດທະເຈົ້າເພິ່ນບອກວ່າ ໄປໂປດຍາດໂຍມທີ່ບໍ່ມີໂອກາດໄດ້ໄປວັດໄປວາ ອັນນີ້ເຄີຍໄປສຳຜັດຢູ່ກັບວັດເນາະ ເຮົາໄປດູຕູ້ພະເພິ່ນ ເພິ່ນຈະລຸກເຊົ້າຕັ້ງແຕ່ຕີ 4 ອະ ບາງຄົນຍັງບໍ່ລຸກເລີຍນະ ຕູ້ພະເພິ່ນຈະລຸກ ໄຫວ້ພະສວດມົນເນາະ ນັ່ງສະມາທິກຳມະຖານພາວະນາ ທຳໜ້າທີ່ຂອງເພິ່ນນະ ແລ້ວກໍສວດມົນອຸທິດບຸນໃຫ້ໂຍມ ແລ້ວກໍອອກມາບິນທະບາດ ຮັບຮອງວ່າຖ້າເຮົາໄດ້ທຳບຸນຕັກບາດກັບພະທີ່ເພິ່ນປະຕິບັດດີປະຕິບັດຊອບນະ ນັ້ນແຫຼະຄືເນື້ອນາບຸນ ເພາະວ່າເພິ່ນໄປທຳຄວາມດີຕໍ່ໄປ ຄົນດີເພິ່ນຈະທຳຄວາມດີຕໍ່ໄປແຮມ ເປັນຫຼັກໃຈໃຫ້ເຮົາ ເພິ່ນມີທຳມະມີຫຍັງ ເພິ່ນກໍຈະບອກຈະຫຍັງເຮົາ ສະແດງທຳໃຫ້ເຮົາໄດ້ ທີ່ຍາກກວ່າຄົນທົ່ວໆໄປຈະຮູ້ ຄືປັນຍາເພິ່ນຈະເລິກເຊິ່ງກວ່າເຮົາ ສຳລັບພະສຸປະຕິປັນໂນນະ ທີ່ເພິ່ນປະຕິບັດດີປະຊອບ ເພາະນັ້ນຈະເປັນເນື້ອນາບຸນໃຫ້ເຮົາເນາະ. ສຸດທ້າຍແທ້ໆກໍຢາກຝາກວ່າ ການໃຫ້ທານໂດຍການບິນທະບາດ ເປັນວັດທະນະທຳທີ່ດີງາມອັນໜຶ່ງຂອງຄົນລ້ານນາເຮົາ ເພາະທຳແລ້ວມີເປົ້າໝາຍເນາະ ທຳໄປເພື່ອຫຍັງ? ບຳລຸງພະສາສະໜາ ເປັນການຝຶກການໃຫ້ທານ ຮັກສາສາສະໜາ ແລະ ຍິ່ງເຮົາໄດ້ທຳທານກັບບຸກຄົນຜູ້ມີສິນມີທຳເນຍ ມັນກໍເກີດອານິສົງຕໍ່ຕົວຄົນທຳໂດຍ ເຈົ້າ. ບໍ່ໃຊ່ວ່າເພິ່ນມາເຮັດຫຍັງ ລອງໄປນັ່ງສະມາທິດູເນາະ ທີ່ເພິ່ນທຳໜ້າທີ່ເພິ່ນ ນັ່ງໄຫວ້ພະສວດມົນເນາະ ບາງຄົນນີ້ ເຮົາໄປນັ່ງສັກກຳນີ້ລຸກບໍ່ໄຫວລະ ເຈັບແຂ້ງເຈັບຂາ ແຕ່ພະຢ່າງທີ່ເພິ່ນປະຕິບັດດີປະຕິບັດຊອບ ເພິ່ນນັ່ງໄດ້ຢ່າງອົດທົນນະເນາະ ຝຶກຄວາມອົດທົນ. ເຈົ້າ. ເຮົານີ້ນັ່ງກັນກຳດຽວກັນ ໂອ້ ບໍ່ໄຫວລະ ເຈັບແຂ້ງເຈັບຂາ ນະ ມັນເປັນການຝຶກຕົວເອງ ຝຶກອັນຫຍັງບໍ່ຍາກເທົ່າຝຶກຕົວເກົ່າ ບໍ່ໃຊ່ງ່າຍໆທີ່ໃຜຈະຢູ່ໄດ້ ທີ່ຮ້ອງວ່າ ໂອ້ ມັນບໍ່ໃຊ່ງ່າຍໆຈະຢູ່ໃນບຸນຜ້າເຫຼືອງໄດ້ເມີນນີ້ນະ ອັນນີ້ເຮົາຕ້ອງເຂົ້າໃຈໃນມຸມຂອງພະເນາະ ທີ່ບາງຄົນວ່າໃສ່ບາດໃຫ້ເພິ່ນນີ້ຫຍັງເນຍ ບໍ່ໃຊ່ນີ້ຫຍັງ ຫຍັງຕູ້ພະ ຢູ່ບ່ອນຄ່ຳ ອັນນີ້ເຮົາບໍ່ໄດ້ໝາຍເຖິງວ່າພະອົງໃດອົງໜຶ່ງ ເຮົາໝາຍເຖິງວ່າ ຖ້າເປັນພະສົງແທ້ ພະສຸປະຕິປັນໂນ ພະຜູ້ປະຕິບັດຊອບເນຍ ເຮົາເນຍສົມຄວນຢ່າງຍິ່ງທີ່ຈະດູແລເນາະ ອຸປະຖາກ ທຳບຸນໃສ່ບາດໃຫ້ເພິ່ນນະຄັບ ເນາະ. ເຈົ້າ. ນີ້ກໍຄືທຳບຸນຂອງລ້ານນາເຮົາ. ເຈົ້າ. ສະຫຼຸບວ່າດີເນາະ ທຳບຸນຂອງລ້ານນາ. ເນາະ ນັ້ນ ວັນນີ້ການອູ້ຈາກັນເລື່ອງການທຳບຸນໃສ່ບາດຂອງເຮົາກໍຈະຈົບກັນໄປເທົ່ານີ້ກ່ອນ. ເຈົ້າ. ຈາກວັນນີ້ນະເຈົ້າເນາະ. ເຈົ້າ. งั้ນເຮົາກໍມາລາກັນກ່ອນເລີຍນະເຈົ້າເນາະ. ເຈົ້າ. ສະຫວັດດີເຈົ້າ. ເກັ່ງໆໆ ເອົາ ຂອງຂວັນປີໃໝ່ກ່ອນ ເອົາ ເອົາທີ່ນ້ອງ ເດີ ຫວງພື້ນທີ່.